ད་དེ་ནས་དེ་རིང་བློ་ལྡོག་རྣམ་བཞིའི་ནང་ནས་འཁོར་བའི་ཉེས་དམིགས་ཀྱི་སྐོར་ལ་ཅིག་ཞུས་ན། ད་དེ་ནས་མདང་ང་ལ་དལ་འབྱོར་རྙེད་པར་དཀའ་བ་དང་འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས། ད་དེ་བཞི་ཡོད་པའི་ནང་ནས་གསུམ་དེ་མདང་ང་ལ་མདོར་བསྡུས་ཤིག་ཞུས་ཏེ་ནོག། དེ་ནས་ད་སྤྱིར་བཏང་ནས་ང་དང་དལ་འབྱོར་རྙེད་པར་དཀའ་བ་ཡིན་ནོག་ཟེར་ཁན་བོ་ང་དང་གང་ལྟར་རྙེད་པར་དཀའ་བ་ཡིན་པ་ལ་ཡིན་པ་ཉིད་དུ་ང་དང་ཤེས་དགོས། ད་དེ་ཤེས་ཅེས་སི་ཕིའ་དེ་ནི་ང་དང་དལ་འབྱོར་18དང་ལྡན་པའི་དེ་ནི་མི་ལུས་རིན་པོ་ཆེ་བོ་ཨ་ནི་ཅི་ཟེར་ང་དང་ཐོབ་ཅེས་པོ་གང་ལྟར་རྒྱུ་ཡེ་ལྟོས་ཏེ་དེ་ནི་ང་དང་ཐོབ་དགོས་པ་སང་། དེ་ནི་རྒྱུ་དེ་ཅི་ཡིན་ནོག། རྒྱུ་དེ་ཚུལ་ཁྲིམས་རྣམ་པར་དག་པ་སྲུང་བ་དེ་ཡིན་ནོག། དེ་སོང་པ་སང་དེ་ནི་ང་དང་རྒྱུ་ཚུལ་ཁྲིམས་རྣམ་པར་དག་པ་སྲུང་ཅེས་པོ་དེ་ནི་ང་དང་མ་དཀགས་པོ་སོང་པ་སང་། དེ་ནི་དེ་ང་དང་དལ་འབྱོར་རི་མི་ལུས་རིན་པོ་ཆེ་ཟེར་ད། དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་དེ་ནི་ཐོབ་ཅེས་པོ་དཀགས་པོ་སོང་སྟེ་ནོག་ཡ་ལེ། དེ་སོང་པ་སང་ད་ང་དང་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་བོ་མ་དཀོན་མོ་ཡིན་ཅེས་འདུག་ཟེར་ཁན་བོ་ང་དང་དེ་ཀ་ནས་ཧ་གོ་ནོག། ད་ཡིན་ན་ཡང་ད་ང་དང་དག་ས་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་ཞིག་ཐོབ་བསྡད་ཀྱག། ད་དེ་ཐོབ་ཁན་བོ་དེ་ནི་ང་དང་དོན་དང་ལྡན་པ་ཞིག་ཟེར་ཤེས་པ་ད་ང་དང་དེ་ཐོབ་ཟ་ནི་དེ་ནི་ང་དང་ཆོས་རྣམ་པར་དག་པ་ཞིག་མ་འགྲུབ་ན། དེ་ནི་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་ཐོབ་ཅེས་པོ་དོན་དང་ལྡན་པ་ཞིག་མ་ཆགས་ཡིན་ནོག། འོ་དེ་སོང་པ་སང་ད་ཆོས་ཤིག་སྒྲུབ་དགོས། ཆོས་དེ་ཡང་དེ་ནི་ང་དང་ཐོ་རེ་གནངས་ལ་ནངས་མོ་ཟེར་ཏེ་དེ་ཚོ་བོར་བཏང་ཅེས་ཤིག་མེད་ཀྱག། མ་ནི་ཉིན་རེ་ནས་ཉིན་རེ་དེ་ནི་ང་དང་སྒྲུབ་དགོས་ཤེས་ཟེར་ཀྱག། དེ་སྒྲུབ་ཅེས་སི་ཕིའ་དེ་ནི་ང་དང་འཆི་བ་མི་རྟག་པ་ཟེར་ཁན་བོ་ང་དང་རྒྱུད་ལ་སྐྱེས་ན་མ་ནི་དེ་ང་དང་སྒྲུབ་ཅེས་སི་ཆོས་སྒྲུབ་ཅེས་སི་བསམ་བློ་བོ་ང་དང་དེ་ཙམ་ཞིག་སྐྱེ་ཡ་མེད་ཀྱག། དེ་སོང་པ་སང་ང་དང་ད་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་ཐོབ་ན་ཡང་དེ་ནི་ང་དང་ཆོས་པོ་དག་ས་ནས་མ་ནི་སྒྲུབ་ན་མ་ནི་དེ་ནི་འཆི་བ་མི་རྟག་པ་ཟེར་ཁན་བོ་ང་དང་ནམ་སླེབ་ཡིན་ཅང་པ་ཏ་མེད་ཀྱག་བསམ་ན་དེ་ནི་ང་དང་ཆོས་སྒྲུབ་ཅེས་སི་དེ་ནི་བསམ་བློ་བོ་སྐྱེ་ནོག། དེ་སྐྱེས་ཁན་ནང་བཞིན་ང་དང་ཆོས་སྒྲུབ་ཐུབ་པ་ནོག། འོ་དེ་སོང་པ་སང་ང་དང་འཆི་བ་མི་རྟག་པ་དེ་བས་ང་དང་བཤད་དེ་ནོག། དེ་ནི་ད་ཤི་ན་ཡང་དེ་ནི་ཡང་ཡང་སྐྱེ་བ་ཡ་ལེན་ཆོག་ནོག་པོ་བསམ་ན། དེ་ང་དང་ཡང་སྐྱར་སྐྱེ་བ་བཟང་པོ་ཟེར་དལ་འབྱོར་18དང་ལྡན་པའི་མི་ལུས་རིན་པོ་ཆེ་ཞིག་ང་དང་བླང་ཆོག་ཆོག་མེད་ཀྱག། ཅེས་ཞུས་ན་དེ་ནི་ང་དང་སྐྱེ་བ་བླང་ཅེས་དེ་འོ་ན་ང་དང་ལས་ཀྱི་དབང་གིས་སྐྱེ་བ་བླང་ཅེས་མ་ནི་ང་དང་རང་དབང་མེད་ཀྱག། རང་དབང་སྐྱེ་བ་རང་དབང་གི་སྒོ་ནས་དེ་ནི་ང་དང་སྐྱེ་བ་བླང་ཅེས་པོ་ང་དང་མེད་དེ་ནོག། ད་སྤྱིར་བཏང་ང་དང་འཕགས་པ་བྱང་ཆུབ་སེམས་དཔའ་སངས་རྒྱས་ཁོང་ངོ་ད་མ་ནི་རང་དབང་སྒོ་ནས་སེམས་ཅན་ནི་ཕི་ཡ་དེ་ནི་སྐྱེ་བ་བླང་ཅེས་ཡོད་ཀྱག་པ་ཡིན་ན་ཡང་ང་དང་འཁོར་བ་ནས་མ་ཐར་ག་ནས་དེ་ནི་ང་དང་ཙོགས་སེམས་ཅན་ཉམ་ཆུང་དེ་ནི་ཉོན་མོངས་ཅན་འོ་དེ་ནི་ང་དང་རང་དབང་སྒོ་ནས་སྐྱེ་བ་བླང་ཅེས་ཤིག་མེད་ཀྱག། དེ་སོང་པ་སང་ང་དང་སྐྱེ་བ་བླང་ཅེས་པོ་ལས་ཤིག་གི་དབང་གིས་སྐྱེ་བ་བླང་ཅེས་མ་ནི་ང་དང་མེད་དེ་ནོག། དེ་སོང་པ་སང་དེ་ནི་ང་དང་ལས་རྒྱུ་འབྲས་ཟེར་ཁན་བོ་ང་དང་དེ་ཟ་ནས་བཤད་དེ་ནོག་ཡ། དེ་སོང་པ་སང་ད་ཁོ་ལས་དགེ་བ་ཞིག་བཅོས་ཏེ་ན་ནི་འབྲས་བུའང་བདེ་བ་ཞིག་སྨིན་ཅེས་ཟེར་ནོག། དེ་སྐྱེ་བའང་བཟང་པོ་ཞིག་བླང་ཅེས་ཟེར་ཀྱག། འོ་ལས་མི་དགེ་བ་ཞིག་མི་ཚེ་ན་བསགས་ཏེ་ན་ནི་དེ་ནི་སྐྱེ་བའང་ངན་པ་ཞིག་བླང་ཅེས་ཟེར་ནོག། དམྱལ་བ་ཡི་དྭགས་དུད་འགྲོ་ཟེར་ཙོགས། དེ་ནི་ཙོགས་ང་དང་སྡུག་བསྔལ་ལའང་དེ་ནི་བསམ་གྱིས་མི་ཁྱབ་པ་དེ་ནི་ང་དང་མྱོང་ཅེས་ཟེར་ཀྱག། དེ་སོང་པ་སང་དེ་ནི་ང་དང་ལས་རྒྱུ་འབྲས་ལ་ཡིད་ཆེས་བཅོས་ཏེ་དེ་ནི་ང་དང་ལས་དགེ་བ་ཀུན་སྒྲུབ་ཅེས། དེ་ནི་སྡིག་པ་མི་དགེ་བ་ཀུན་སྤང་ཅེས། ད་དེ་ཀུན་ང་དང་བཅོ་དགོས་ས་ནོག། ད་གསུངས་ཏེ་ཀྱག་ཡ། དེ་ཕི་ཡ་ང་དང་ལས་རྒྱུ་འབྲས་ཟེར་ཁན་བོ་ང་དང་བཤད་དེ་ནོག། ད་ལས་རྒྱུ་འབྲས་ ཅི་ཞུ། དབང་གིས་ད་ང་དང་ཅིག་སྐྱེ་བ་བླང་དགོས་པ་སང་། ད་ང་དང་ལས་ཀྱི་དབང་གིས་ང་དང་འཁོར་བ་སྐྱེ་ན། དེ་ནི་ཅི་སྐྱོན་ཡོད་ཀྱག་ཞུ་ན། དེ་ནི་ང་དང་ལས་ཀྱི་དབང་གིས་འཁོར་བ་སྐྱེ་སོང་ན། དེ་ནི་མ་ནི་སྡུག་བསྔལ་བསམ་གྱིས་མི་ཁྱབ་པ་ཡོད་ཀྱག་ཟེར་ཏེ། ད་ང་དང་ཧ་གོ་ཅེས་ཟེར་བས་དེ་ནི་འཁོར་བའི་ཉེས་དམིགས་ཟེར་མཁན་པོ་ང་དང་བཤད་དེ་ནོག་ཡ། ད་ང་དང་ལས་ཀྱི་དབང་གིས་ང་དང་འཁོར་བ་སྐྱེ་དགོས། སྐྱེ་བ་ཅི་ཞིག་བླངས་ན་ལས་ཀྱི་དབང་གིས་སྐྱེ་བ་བླང་དགོས། ད་ལས་ཀྱི་དབང་གིས་སྐྱེ་བ་ཞིག་བླངས་ང་ཅིག་དེ་ནི་ང་དང་འཁོར་བའི་ནང་ང་སྐྱེ་ཆ་ན། དེ་ནི་པ་ཅི་ཞག་ང་དང་དམྱལ་བ་ལ་ནི་ཚ་གྲང་གི་སྡུག་བསྔལ་ཟེར་ཙོགས། དེ་ནི་ཡི་དྭགས་ལ་བཀྲེས་སྐོམ་གྱི་སྡུག་བསྔལ་ཟེར་ཙོགས། དེ་ན་ཙོགས་ལ་དེ་ནི་དུད་འགྲོ་ལ་ནི་གླེན་ལྐུགས་བཀོལ་སྤྱོད་ཀྱི་སྡུག་བསྔལ། དེ་ན་ཙོགས་ལ་དེ་ནི་གཅིག་ལ་གཅིག་ཟ་བའི་སྡུག་བསྔལ་ཟེར་ཙོགས། མ་ནི་སྡུག་བསྔལ་བསམ་གྱིས་མི་ཁྱབ་པ་མང་པོ་ཡོད་ཀྱག། ད་མི་ཞིག་གི་ང་དང་སྐྱེ་བ་བླངས་ན་ཡང་དེ་ནི་མི་ལ་སྐྱེ་རྒ་ན་འཆིའི་སྡུག་བསྔལ་ཟེར་ཏེ། སྐྱེ་བའི་སྡུག་བསྔལ། རྒ་བའི་སྡུག་བསྔལ། ན་བའི་སྡུག་བསྔལ། ཤི་བའི་སྡུག་བསྔལ་ཟེར་ཙོགས། ད་དེ་མན་ན་ཡང་དེ་ནི་སྡུག་བསྔལ་བསམ་གྱིས་མི་ཁྱབ་པ་མི་ཚེ་ནང་མང་པོ་ཡོད་ཀྱག་པ། འོ་ད་དེ་ཙོགས་སི་སྡུག་བསྔལ། ད་ང་དང་ལྷ་ཞིག་ག་སྐྱེས་ན་སྡུག་བསྔལ་མེད་པ་མ་ནོག། སྡུག་བསྔལ་ཡོད་ཀྱག། དཔེར་ན་ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་ཏེ། ལྷ་ལ་ཅི་ལོ་འཐབ་རྩོད། ལྷ་མིན་ལ་འཐབ་རྩོད་ཀྱི་སྡུག་བསྔལ་ཟེར་ཏེ། འོ་ད་དེ་ཚོ་ལྷ་དང་ལྷ་མིན་ལ་སོགས་པ་སྐྱེས་སོང་ན་ཡང་དེ་ནི་སྡུག་བསྔལ་བསམ་གྱིས་མི་ཁྱབ་པ། མདོར་ན་འཁོར་བའི་ནང་ལ་སྐྱེས་སོང་ན་སྡུག་བསྔལ་མེད་མཁན་ནི་སེམས་ཅན་ཞིག་ང་དང་སྐྱེ་བ་བླང་ཅེས་མེད་ཀྱག། མདོར་ན་ང་དང་སྡུག་བསྔལ་ཅན་ནི་དེ་ནི་ང་དང་ཅིག་ལུས་ཤིག་ང་དང་བླངས་ཏེ་ནོག། དེ་སོང་པ་སང་ང་དང་ད་འཁོར་བ་སྐྱེས་ན་སྙིང་པོ་མི་འདུག་བསམ་མཁན་ནི་དེ་ནི་ང་དང་བསམ་བློ་བོ་ཙུག་སྐྱེ་ནོག་ཞུ་ན། དེ་ནི་ང་དང་འཁོར་བའི་ཉེས་དམིགས་ཀུན་ང་དང་བསམ་ན། འཁོར་བ་སྡུག་བསྔལ་ཙམ་ཞིག་འདུག། འོ་ད་དེ་ཀུན་ང་དང་བསམ་ན་དེ་ནི་འཁོར་བ་ང་དང་འཁོར་བ་ལས་ཐར་ཅེས་སི་འདོད་པ་བོ་ང་དང་སྐྱེ་ནོག་པ། འོ་དེ་ཟེར་བའི་འཁོར་བའི་ཉེས་དམིགས་གསུངས་ཏེ་ནོག། དེ་སོང་པ་སང་ངེད་ཅག་ད་འཁོར་བའི་ཉེས་དམིགས་སྒོམ་ཟེར་ན་ད་གཞན་ཅང་མེད་ཀྱག་ཡ་ལེ། འཁོར་བའི་ད་སྡུག་བསྔལ་བོ་ང་དང་ཐུགས་བསམ་སལ་ཅེས། ད་དཔེར་ན་དམྱལ་བ་སྐྱེས་ན་ང་ལ་ཚ་གྲང་གི་སྡུག་བསྔལ་ཡོད་ཀྱག། དེ་ནི་ཡི་དྭགས་སྐྱེས་ན་བཀྲེས་སྐོམ་གྱི་སྡུག་བསྔལ་ཡོད་ཀྱག། འོ་དུད་འགྲོ་སྐྱེས་ན་ད་གོང་དུ་ཞུས་མཁན་ནང་བཞིན་ད་དེ་ཀུན་ལ་རེ་རེ་བཞིན་དུ་བསམ་བློ་ཐུགས་བསམ་ཡང་ནས་ཡང་དུ་སལ་ཅེས་བོ་ད་འཁོར་བའི་ཉེས་དམིགས་སྒོམ་པ་ཟེར་ཏེ་གསུངས་ཏེ་ནོག་ཡ་ལེ། དེ་སོང་པ་སང་ད་ང་དང་འཁོར་བ་ནས་གང་ལྟར་ཐར་ཅེས་སི་ང་དང་འདོད་པ་ཞིག་སྐྱེ་དགོས། ཅི་ཞེ་ན་ང་དང་ཆོས་རྣམ་དག་ཞིག་སྒྲུབ་ཡིན་བསམ་ན་དེ་ནི་ང་དང་ངེས་འབྱུང་གི་བློ་ཟེར་མཁན་ནི་ང་དང་བསམ་བློ་ཞིག་སྐྱེ་དགོས་ས་ནོག། ངེས་འབྱུང་གི་བློ་ཟེར་ན་ང་དང་ཅི་ཞུ་ནོག་ཞུ་ན་དེ་ནི་འཁོར་བ་ལས་ཐར་ཅེས་སི་འདོད་པ་བོ་ངེས་འབྱུང་གི་བློ་ཞུ་ནོག་ཡ། འཁོར་བ་ལས་ཐར་ཅེས་སི་ཕིའ་ང་དང་ཆོས་སྒྲུབ་སྟེ་ནོག་པ། གཞན་དགོས་ས་ཅང་མེད་ཀྱག། རང་རང་སོ་སོ་འཁོར་བ་ལས་ཐར་ཅེས་སི་ཕིའ། འོ་གཞན་སེམས་ཅན་ཐམས་ཅད་ཀྱང་དེ་ནི་འཁོར་བ་ལས་བཏོན་ཅེས་སི་ཕིའ་ང་དང་ཆོས་སྒྲུབ་སྟེ་ནོག། འོ་དེ་སོང་པ་སང་ད་འཁོར་བ་ལས་ཐར་ཅེས་སི་འདོད་པ་བོ་སྐྱེ་དགོས། འཁོར་བ་ལས་ཐར་ཅེས་སི་འདོད་པ་བོ་སྐྱེ་ཅེས་སི་ཕིའ་འཁོར་བའི་ཉེས་དམིགས་ཀུན་ཤེས་དགོས་ཟེར་ནོག་པ། དཔེར་ན་མི་ཞིག་ཆང་སྤང་ཟེར་ན་ཆང་གི་ཉེས་དམིགས་ཀུན་ཤེས་ན་མ་ནི་ཁོ་ཆང་སྤང་ཅེས་མེད་དེ་ནོག་པ། འོ་དེ་ན་ཙོགས་པ་དེ་ནི་ང་དང་འཁོར་བ་ནས་ཐར་ཅེས་སི་འདོད་པ་སྐྱེ་ཅེས་སི་ཕིའ་འཁོར་བའི་ཉེས་དམིགས་འཁོར་བའི་སྐྱོན་ཀུན་ང་དང་ཤེས་དགོས་ཤེས་ཁག་ཅན་ཡིན་ནོག། དེ་སོང་པ་སང་ང་དང་ཡང་ནས་ཡང་དུ་དེ་ནི་འཁོར་བའི་ཉེས་དམིགས་ཀུན་སྒོམ་དགོས་ས་ནོག་གསུངས་ཏེ་ནོག། ཉིན་རེ་ཉིན་རེ་བཞིན་དུ། དེ་སོང་པ་སང་ད་བློ་ལྡོག་རྣམ་བཞི་ཟེར་ན་ད་དེ་ཚོ་ཞིག་ཞུས་ཏེ་ནོག། དེ་ནི་ཉིན་རེ་བློ་ལྡོག་རྣམ་བཞི་དེ་དེ་ནི་དུས་རྒྱུན་དུ་མ་ནི་ཆད་མེད་ལ་སངས་མ་རྒྱས་ཀྱི་བར་དུ་ང་དང་སྒོམ་དགོས་ཤེས་མ་ཁག་ཅན་ནོག་ཡ་ལེ། དེ་ཡང་ཐེངས་གཅིག་གཉིས་སྒོམ་པ་ཙམ་གྱིས་ང་དང་ཆོག་པ་མེད་དེ་ནོག། གང་ལྟར་སངས་མ་རྒྱས་ཀྱི་བར་དུ་ང་དང་བློ་ལྡོག་རྣམ་བཞི་སྒོམ་ཅེས་པོ་དེ་ནི་ང་དང་རྒྱལ་བ་གོང་མ་རྣམས་ཀྱིས་གྲུབ་ཐོབ་གོང་མ་རྣམས་ཀྱིས་ཡང་ནས་ཡང་དུ་དེ་ནི་གསུངས་ཏེ་ཀྱག། དེ་སོང་པ་སང་ངེད་ཅག་དེ་ལག་ལེན་སལ་རོགས་གྱིས་ཟེར་ཏེ་དེ་ནི་ངས་ཞུ་བ་ཡིན།